ܫܠܡܐ ܠܘܟܘܢ ܝܠܘܦ̈ܐ ܚܒܝܒ̈ܐ، ܐܢܐ ܗܘ ܐܠܝܩܘ، ܬܦܩܢ ܒܝܘܟܘܢ ܓܗܐ ܐܚܪܬܐ ܕܡܩܪܒܢ ܠܘܟܘܢ ܚܕ ܕܪܫܐ ܚܕܬܐ ܕܣܕܪܐ 11ܝܐ، ܦܣܘܩܐ ܫܒܝܥܝܐ، ܘܡܛܐ ܠܢ ܓܘܗ ܠܣܗܡܐ ܕ7، 3. ܐܝܟ ܕܡܘܕܟܪ ܗܘܐ ܠܢ ܕܪܫܐ ܥܒܝܪܐ، ܡܘܕܟܪܢ ܐܝܬ ܒܟܝܪܬܐ ܕܡܝ ܠܦܬܘܪܝܬܐ، ܘܝܕܥ ܠܢ ܐܝܬܠܢ ܬܪܝ ܐܕܫ̈ܐ ܝܠܗܝ، ܬܪܝ ܟܢܘܫܝܬ̈ܐ ܝܠܗܝ ܕܒܟܝܪܬܐ ܕܕܡܝܢ̈ܐ ܒܦܬܘܪܝܬܐ، ܕܝܠܗ ܦܬܘܪܝܬܐ ܛܝܢܝܐ ܘܦܬܘܪܝܬܐ ܡܝܝܐ، ܘܚܙܐ ܠܢ ܐܢܝ ܝܠܗܝ ܦܪܝܫܐ ܡܢ ܩܕܡܝܬܐ ܘܒܟܝܪܬܐ ܝܢ ܫܢܬܐ، ܟܕ ܐܝܬܠܗܝ ܕܘܪ̈ܝܬܐ ܕܚܝܘܬܐ ܝܚܝܕܝ̈ܐ ܕܝܠܢܝ̈ܐ، ܐܠܐ ܕܡܝ ܠܐܢܝ ܟܠܝܗܝ ܟܕ ܝܠܗܝ ܫܪܝܪܐ ܕܓܪܘܡܐ ܘܣܓܝܐ ܕܟܒܪܬܐ، ܐܠܐ ܝܠܗܝ ܠܐ ܝܬܢܝ ܬܪܣܝܬܐ ܘܣܓܝܐ ܕܓܪܘܡܐ ܝܠܗܝ، ܘܓܘܪܐ ܒܥܓܪܐ ܘܡܪܐ ܦܪܝܫܘܬܐ ܒܨܘܪܬܐ ܥܠ ܫܘܝܐ ܕܙܩܘܪ̈ܐ. ܐܢܐ ܡܢ ܕܝܠܝܬ̈ܐ ܕܐܢܝ ܒܟܝܪܬܐ ܕܡܝܢ̈ܐ ܒܦܬܘܪܝܬܐ ܝܠܗ. ܐܡܝܪܢ ܐܝܬܠܢ ܬܪܝ ܟܢܘܫܝܬ̈ܐ ܓܘܗ، ܡܘܕܟܪܢ ܦܬܘܪܝܬܐ ܛܝܢܝܐ ܘܡܝܝܐ. ܦܬܘܪܝܬܐ ܛܝܢܝܐ ܘܡܝܝܐ ܫܩܠܢ ܕܝܠܝܬ̈ܐ ܕܝܗܝ، ܘܚܙܐ ܠܢ ܐܝܟܐ ܚܝܝ، ܕܐܟܝ ܗܘܝ ܐܣܟܝܡܝܗܝ، ܓܘܢܝܗܝ، ܫܛܚܝܗܝ. ܐܡܝܪܢ ܗܪ ܗܕܟ ܐܝܬ ܬܪܝ ܣܘܟ̈ܐ ܡܢ ܦܬܘܪܝܬܐ ܛܝܢܝܐ، ܕܝܠܗ ܣܘܟܐ ܕܦܬܘܪܝܬܐ ܐܡܝܒܝܐ، ܘܝܠܗ ܦܬܘܪܝܬܐ ܛܝܢܝܐ ܐܡܝܪܢ ܟܘܪܬܢܝܐ ܠܐ ܩܠܘܝܐ، ܘܣܘܟܐ ܕܬܪܝ ܝܠܗ ܦܬܘܪܝܬܐ ܡܚܘܛܝܐ، ܘܝܠܗ ܦܬܘܪܝܬܐ ܦܠܙܡܘܕܝܐ ܡܪܐ ܟܒܪܬܐ ܠܐ ܦܪܝܫܐ، ܠܐ ܦܪܝܫܐ، ܐܢܝ ܝܠܗ ܦܬܘܪܝܬܐ ܡܚܘܛܝܐ. ܬܪܘܝ ܐܡܝܒܝܐ ܝܢ ܡܚܘܛܝܐ ܐܝܬܠܗܝ ܝܥܢܝ ܕܘܪ̈ܝܬܐ ܕܚܝܘܬܐ ܡܢ ܬܪܝ ܛܘܪ̈ܐ. ܐܢ ܗܘܝ ܐܡܝܒܝܐ ܝܢ ܡܚܘܛܝܐ ܐܝܬܠܗܝ ܕܘܪ̈ܝܬܐ ܕܚܝܘܬܐ ܡܬܘܪܣܐ ܡܢ ܬܪܝ ܛܘܪ̈ܐ. ܛܘܪܐ ܝܪܘܩܐ ܝܠܗ ܡܙܝܥܢܐ، ܡܙܝܥ، ܝܥܢܝ ܡܨܐ ܕܐܙܠ ܪܚܫ ܐܝܟ ܐܡܝܒܐ ܒܐܩܠܐ ܟܕܘܝܐ، ܪܫ ܒܐܚܘܬܐ، ܘܒܠܥ ܬܘܪܣܝܐ ܘܗܘܠܐ ܕܡܝܐ ܘܒܟܬܝܪܝܐ ܩܕ ܬܪܣܐ، ܝܥܢܝ ܐܟܐ ܐܝܟܢܘܬܐ ܗܘܝ ܠܚܝܡܐ، ܐܝܟܢܘܬܐ ܡܚܕܘܪܝܐ ܗܘܝ ܠܚܝܡܐ، ܠܝܬ ܩܢܛܝܘܬܐ ܐܠܗ، ܦܡܨܐ ܕܡܙܝܥ ܘܐܟܠ. ܐܝܢܐ ܛܘܪܐ ܡܦܪܝܢܐ، ܟܐ ܛܥܢܝ ܒܡܬܚܐ ܦܬܘܪܝܬܐ ܛܝܢܝܐ ܥܠ ܓܘܫܡܐ ܦܐܪܝܐ. ܓܘܫܡܐ ܦܐܪܝܐ ܝܠܗ ܡܪܐ ܒܘܓܐ، ܝܥܢܝ ܡܪܐ ܚܕ ܩܠܦܬܐ ܕܚܕ ܢܛܪܐ ܠܗ ܡܢ ܐܝܟܢܘܬܐ ܡܚܕܘܪܝܐ ܠܐ ܚܫܝܚܐ. ܐܝ ܥܕܢܐ ܥܒܪ ܓܘ ܕܐܘܐ ܒܘܓܐ ܘܡܫܪܐ ܒܦܪܝܐ ܒܪܐ ܦܘܠܓܐ ܓܘܗ ܩܕ ܡܬܪܣ ܦܬܘܪܝܬܐ ܚܕܬܐ. ܐܝܕܢ ܐܢܝ ܬܪܝ ܛܘܪ̈ܐ ܕܕܘܪܬܐ ܕܚܝܘܬܐ ܐܝܬܠܗ، ܐܢ ܗܘܐ ܝܪܘܩܐ ܝܢ ܗܘܐ ܛܘܪܐ ܡܦܪܝܢܐ. ܐܢܝ ܒܚܙܚ ܠܗ ܓܘ ܕܐܢܝ ܬܪܝ ܣܘܟ̈ܐ ܕܝܘܚ ܫܩܠܐ. ܐܬܚ ܠܣܘܟܬܐ ܩܕܡܝܬܐ ܕܝܘܚ ܡܕܟܘܪܐ، ܐܡܪܚ ܣܘܟܬܐ ܕܦܬܘܪܝܬܐ ܐܡܝܒܝܐ. ܚܒܫܐ ܣܘܟܐ ܕܦܬܘܪܝܬܐ ܐܡܝܒܝܐ ܥܠ ܪܒܐ ܡܢ ܐܕܫ̈ܐ ܕܦܬܘܪܝܬܐ ܛܝܢܝܐ ܟܘܪܬܢܝܐ. ܛܝܢܝܐ ܟܘܪܬܢܝܐ. ܝܠܗ ܟܒܪܬܐ ܚܕܢܝܐ، ܟܒܪܬܐ ܦܪܕܢܝܐ ܘܚܕܢܝܐ ܕܟܢܘܫܬܐ ܟܪܘܡܘܣܘܡܝܬܐ. ܦܪܕܢܝܐ ܝܥܢܝ مفرد ܝܠܗ، ܘܚܕܢܝܐ ܕܟܢܘܫܬܐ ܟܪܘܡܘܣܘܡܝܬܐ ܝܠܗ، ܕܡܫܢܝ ܐܝܟ ܐܡܝܒܐ، ܐܝܟ ܕܝܕܥܬ ܙܘܥܐ ܐܡܝܒܝܐ، ܟܕ ܪܫܦܝ ܒܐܡܝܢܘܬܐ، ܗܘܝ زحافة، ܘܒܠܥܝ ܠܒܟܬܝܪܝܐ ܘܬܘܪܣܝܐ ܐܚܪ̈ܢܐ، ܐܝܟ ܕܡܘܕܟܪܢ ܓܘ ܛܘܪܐ ܝܪܘܩܐ. ܪܫܦܝ ܐܝܟ ܐܡܝܒܐ ܘܒܠܥܝ ܗܘܠܐ ܬܘܪܣܝܐ ܐܚܪ̈ܢܐ. ܐܝܕܢ ܐܟܐ ܝܠܗ ܓܘ ܛܘܪܐ ܝܪܘܩܐ، ܓܘ ܕܐܝܐ حالة. ܐܝܢܐ، ܝܥܢܝ ܐܝܟܢܘܬܐ ܡܚܕܘܪܝܐ ܠܚܝܡܐ ܝܠܗ. ܐܝܢܐ ܥܕܢܐ ܕܒܘܨܪܐ ܕܬܘܪܣܝܐ ܘܡܝܐ، ܝܥܢܝ ܐܝܟܢܘܬܐ ܗܘܝ ܠܐ ܠܚܝܡܐ، ܡܘ ܒܪܐ؟ ܡܘ ܒܪܐ؟ ܒܪܐ ܡܬܪܣܬܐ ܕܓܘܫܡܐ ܦܐܪܝܐ ܘܡܬܪܣܬܐ ܕܒܘܓܐ، ܩܕ ܢܛܪܝ ܠܗ ܘܡܫܪܝ ܒܛܘܪܐ ܡܦܪܝܢܐ. ܚܙܝ، ܪܦܝ ܟܒܪܬܐ ܐܡܝܒܝܐ ܗܘܠܐ ܟܝܡܝܝܐ، ܕܥܒܕܝ ܠܗ ܕܟܦܫܝ ܒܐܡܝ̈ܐ ܘܐܠܦܝ̈ܐ ܠܒܢܝܢܐ ܕܐܣܟܝܡܐ ܡܫܥܡܪܬܢܝܐ، ܒܩܪܚ ܠܗ ܒܗܝ ܥܕܢܐ ܦܠܙܡܘܕܝܘܡ ܟܕܘܐ. ܟܕ ܐܢܝ ܗܘܠܐ ܟܝܡܝܝܐ ܫܒܩܝ ܐܢܝ ܦܬܘܪܝܬܐ ܐܡܝܒܝܐ ܟܠܗ ܕܟܦܫܝ ܒܐܡܝ̈ܐ ܝܢ ܐܠܦܝ̈ܐ، ܩܕ ܦܝܫܝ ܟܠܗ ܡܚܘܝܕܐ ܡܘܚܕܕܐ ܓܘ ܚܕ ܡܫܥܡܪܬܐ، ܐܝܟ ܡܫܥܡܪܝܬܐ ܕܫܟܘܢ̈ܐ ܝܢ ܕܒܫ، ܐܢܝ ܩܪܚ ܠܗ ܡܫܥܡܪܝܬܐ. ܗܕܟܐ ܗܘܝܐ ܟܢܘ̈ܬܐ ܠܐ ܠܚܝܡܐ، ܦܝܫܝ ܒܕܘܡܝܐ ܕܡܫܥܡܪ̈ܝܬܐ. ܒܫܠܦ plasmodium ܟܕܒܐ ܘܡܬܪܣ ܠܓܘܫܡܐ ܦܐܪܝܐ، ܚܙܝܬ، ܝܥܢܝ ܥܒܪ ܓܘ ܛܘܪܐ ܡܦܪܝܢܐ. ܘܥܕܢܐ ܕܦܬܚܬܐ ܦܪܣܝ ܒܘܓܐ، ܡܦܪܐ ܠܗ ܒܘܓܐ، ܘܓܘ ܦܢܝ̈ܬܐ ܡܫܚܠܦܐ ܘܪܘܝ ܡܬܪܣܝ ܠܟܘܪ̈ܬܐ ܐܡܝܒܝ̈ܐ ܚܕܢܝܐ. ܗܕܟܐ ܦܪܩ ܠܗ ܡܢ ܛܘܪܐ ܡܦܪܝܢܐ. إذن ܐܢܝ ܬܪܝ ܛܘܪ̈ܐ ܐܝܬ ܓܘ ܕܘܪܬܐ ܕܚܝܘܬܐ، ܛܘܪܐ ܝܪܘܩܐ ܘܛܘܪܐ ܡܦܪܝܢܐ، ܢܣܒܬ ܕܐܢܝ ܐܡܝܒܝ̈ܐ، ܘܗܪ ܗܕܟ ܕܝܬ ܐܬܚ ܠܢܣܒܬ ܕܐܢܝ ܟܘܪ̈ܬܐ ܝܢ ܦܛܪ̈ܝܬܐ ܡܚܘܛܝ̈ܐ، ܗܪ ܗܕܟ نفس حالة ܝܠܗ. ܚܙܝ. ܝܥܢܝ ܡܢܕܝ ܒܬ ܗܘܐ ܬܢܝܐ ܓܗ̈ܐ ܬܪܝ. ܚܒܫܝ ܣܘܟܬܐ ܕܦܛܪ̈ܝܬܐ ܡܚܘܛܝ̈ܐ ܥܠܡܐ. ܥܠ ܪܒܐ ܡܢ ܐܕܫ̈ܐ ܕܦܛܪ̈ܝܬܐ ܛܝܢܝ̈ܐ ܦܠܙܡܘܕܝ̈ܐ، ܦܛܪ̈ܝܬܐ ܛܝܢܝ̈ܐ ܦܠܙܡܘܕܝ̈ܐ، ܐܡܪ ܠܢ، ܒܥܕܢܐ ܕܛܘܪܐ ܝܪܘܩܐ ܠܕܘܪܬܐ ܕܚܝܘܬܐ، ܛܘܪܐ ܝܪܘܩܐ ܝܥܢܝ ܝܠܗܝ ܐܟܢܘ̈ܬܐ ܠܚܝܡܐ. ܡܐ ܒܥܒܕ؟ ܦܐܫ ܐܝܟ كتلة ܡܢ cytoplasm ܣܓܝܐ ܕܓܪܘܡܐ، ܐܝܟ كتلة ܡܢ cytoplasm ܣܓܝܐ ܕܓܪܘܡܐ، ܦܐܫ ܩܪܝܐ ܒܗܝ ܥܕܢܐ ܒܫܡܐ ܕplasmodium. ܘܐܝܡܢ ܕܡܫܢܐ، ܟܕ ܡܫܢܐ plasmodium، ܒܠܥ ܛܪ̈ܦܐ ܫܪܝܐ ܘܬܦܝܢܐ ܘܦܝܫܢ̈ܐ ܡܦܘܬܦܬܐ ܐܚܪ̈ܢܐ ܒܝܕ ܐܘܪܚܐ ܕܒܠܥܬܐ. ܘܐܝܡܢ ܕܒܨܪܝ، طبعا ܐܢܝ ܐܟܢܘ̈ܬܐ ܠܚܝܡܐ ܝܠܗܝ، ܡܢ ܗܕܟ ܒܗܘܝ ܓܘ ܡܙܝܘܥܐ ܘܫܩܠܐ ܬܘܪܣܝܐ، ܩܕ ܒܠܥ ܛܪ̈ܦܐ ܫܪܝܐ ܘܐܢܝ ܗܘܠܐ ܐܚܪ̈ܢܐ. ܘܒܥܕܢܐ ܕܒܘܨܪܐ ܕܡܝ̈ܐ ܘܬܘܪܣܝܐ، ܝܥܢܝ ܡܫܘܢܐ ܠܗ ܐܟܢܘ̈ܬܐ ܦܝܫܠܗܝ ܠܐ ܠܚܝܡܐ. ܪܫܦ plasmodium ܗܠ ܕܡܛܐ ܠܫܛܚܐ ܓܠܝܐ، ܦܐܫ ܙܚܦܐ ܗܠ ܡܛܐ ܚܕܐ ܕܘܟܬܐ ܠܚܡܬܐ، ܘܡܫܪܐ ܒܡܬܦܪܝܢܘܬܐ، ܒܥܒܪ ܝܥܢܝ ܓܘ ܛܘܪܐ ܡܦܪܝܢܐ، ܘܡܬܪܣ ܓܘܫܡܐ ܦܐܪܝܐ، ܘܬܪܣܝ ܓܘܗ ܒܘܓܐ. إذن ܥܒܪܗ ܓܘ ܛܘܪܐ ܡܦܪܝܢܐ ܘܬܘܪܣ ܓܘܫܡܐ ܦܐܪܝܐ، ܝܥܢܝ ܝܠܗ ܓܘ ܕܗܘ ܛܘܪܐ، ܘܡܦܪܐ ܠܗ ܒܘܓܐ. ܐܝܡܢ ܕܗܘܝ ܐܟܢܘ̈ܬܐ ܚܫܝܚ̈ܐ، ܚܕܐ ܓܗܐ ܐܚܪܬܐ ܕܪܥܝ ܐܟܢܘ̈ܬܐ ܚܫܝܚ̈ܐ، ܦܬܚܝ ܓܘܫܡܐ ܦܐܪܝܐ ܘܦܪܣܝ ܒܘܓܐ ܓܘ ܦܢܝ̈ܬܐ ܦܪ̈ܝܫܐ. ܗܝ ܥܕܢܐ ܕܕܪܥܝ ܐܟܢܘ̈ܬܐ ܠܚܝܡܐ، ܦܬܚ ܐܗܐ ܒܘܓܐ ܘܦܪܣܝ ܐܢܝ، ܝܢ ܓܘܫܡܐ ܦܐܪܝܐ ܘܦܪܣܝ ܐܢܝ ܒܘܓܐ، ܘܡܬܝܬܝ ܓܘ ܦܢܝ̈ܬܐ ܠܚܝܡܐ. ܗܝ ܥܕܢܐ ܡܪܐ ܒܚܝܕܝ ܐܢܝ ܒܘܓܐ ܠܡܬܪܣܬܐ ܕܟܘܪ̈ܬܐ ܐܡܝܒܝ̈ܐ ܚܕܢܝ̈ܐ، ܝܥܢܝ 2N، ܐܝܟ ܕܚܙܝܐ ܒܘܓܐ ܚܕܢܝܐ ܕN ܝܠܗ، ܝܥܢܝ 1N ܝܠܗ، ܐܟܐ ܦܝܫܝ ܡܚܝܘܕܐ ܡܘܚܕܕܐ ܚܕ N ܘܚܕ N، ܦܝܫܝ 2N. ܒܬܪ ܗܝܓܗ ܒܪܝܐ ܦܠܝܓܘܬܐ ܫܘܝܐ ܘܕܠܐ ܦܠܝܓܘܬܐ ܕcytoplasm ܠܡܬܪܣܬܐ ܕcytoplasm ܣܓܝܐܐ ܕܓܪܘܡܐ. Cytoplasm ܠܐ ܦܠܓ، ܐܝܢܐ ܓܪܘܡܐ ܒܣ ܒܬ ܗܘܐ ܦܠܘܓܐ. ܓܘ ܕܗܘ ܚܕ cytoplasm ܦܐܫ ܡܢܝܢܐ ܡܢ ܓܪܘܡܐ، ܡܢ ܗܕܟ ܩܪܚ ܠܗ ܒܫܡܐ ܕplasmodium. إذن plasmodium ܕܐܟܝ ܝܠܗ؟ ܝܠܗ ܚܕ ܟܘܪܬܐ، ܚܕ cytoplasm، ܒܣ ܓܘܗ ܠܒܪܝܐ ܦܘܠܓܐ ܠܓܪܘܡܐ ܚܕ ܡܢܝܢܐ ܪܒܐ، ܩܕ ܦܐܫ ܣܓܝܐܐ ܕܓܪܘܡܐ ܓܘ ܕܚܕ cytoplasm. ܗܘ ܕܩܪܚ ܠܗ ܒܫܡܐ ܕplasmodium. ܐܗܐ بالنسبة ܠܦܛܪ̈ܝܬܐ ܡܚܘܛܝ̈ܐ. ܐܝܬܠܢ ܦܛܪ̈ܝܬܐ ܐܚܪ̈ܢܐ ܩܪܚ ܠܗ ܒܫܡܐ ܕܦܛܪ̈ܝܬܐ ܡܝܝ̈ܐ. ܦܛܪ̈ܝܬܐ ܡܝܝ̈ܐ ܡܬܘܪܨܐ ܝܠܗܝ ܡܢ ܓܕ̈ܐ ܟܘܪܬܢܝ̈ܐ ܡܬܦܥܘܢ̈ܐ، ܘܪܒܘܬܐ ܕܦܛܪ̈ܝܬܐ ܡܝܝ̈ܐ ܟܐ ܚܝܝ ܗܪ ܕܐܟܝ ܕܫܡܝܗܝ ܓܘ ܡܝܐ، ܦܪܝܫܐܝܬ ܓܘ ܡܝܐ ܨܦܝܐ، ܐܠܐ ܚܕܟܡܐ ܡܢܝܗܝ ܚܝܝ ܓܘ ܥܦܪܐ ܘܚܕܟܡܐ ܐܚܪ̈ܢܐ ܡܬܛܦܠܢ̈ܐ ܥܠ ܡܦܘܚܝܬܐ ܕܢܘܢ̈ܐ ܘܓܠܕܝܗܝ. ܚܕܟܡܐ ܚܝܝ ܓܘ ܡܝܐ، ܚܕܟܡܐ ܚܝܝ ܓܘ ܥܦܪܐ، ܘܚܕܟܡܐ ܡܬܛܦܠܢ̈ܐ ܥܠ ܡܦܘܚܝܬܐ ܕܢܘܢ̈ܐ. ܡܦܘܚܝܬܐ ܕܢܘܢ̈ܐ ܝܥܢܝ ܚܝܫܝܡ ܕܝܗܝ ܬܡܐ ܕܥܒܕܝ تنفس ܢܘܢ̈ܐ ܘܓܘ ܓܠܕܝܗܝ. ܐܝܐ ܕܘܟܬܐ ܕܚܝܬܐ ܕܐܢܝ ܦܛܪ̈ܝܬܐ ܡܝܝ̈ܐ. ܣܘܟܬܐ ܕܦܛܪ̈ܝܬܐ ܒܥܬܢܝ̈ܐ ܝܠܗ ܡܢ ܦܛܪ̈ܝܬܐ ܡܝܝ̈ܐ. ܣܘܟܬܝܗܝ. ܐܡܪ ܠܢ ܚܒܫܐ ܐܢܝ ܣܘܟܬܐ ܕܦܛܪ̈ܝܬܐ ܒܥܬܢܝ̈ܐ ܥܠ ܡܢܝܢܐ ܡܢ ܟܘܪ̈ܬܐ ܚܝ̈ܐ، ܝܢ ܒܪ̈ܝܐ ܚܝ̈ܐ، ܐܢܝ ܕܡܒܪܝ ܡܪ̈ܥܐ ܓܘ ܒܝܥܝܬܐ. مثلا ܡܚܡܐ، ܒܪܝܐ، ܚܝ̈ܐ ܕܡܒܪܝ ܡܪܥܐ ܓܘ ܝܥܝ̈ܬܐ خاصة. ܩܐ ܛܘܦܣܐ ܡܒܪܐ ܦܛܘܪܝܬܐ ܡܝܬܝܬܐ ܕPhytophthora infestans، ܚܕܟܡܐ ܫܡܐ ܕܝܗ ܐܟܐ ܚܠܛܐ ܝܠܗ ܒܐܢܓܠܝܙܝ، ܗܪ ܐܝܟ ܕܝܢ ܩܪܝܐ ܝܠܗ ܠܘܟ، ܗܕܟ ܒܬ ܗܘܐ Phytophthora infestans، Phytophthora infestans. ܐܝܐ ܦܛܘܪܬܐ ܡܝܬܝܬܐ ܝܠܗ ܕܡܒܪܐ ܡܪܥܐ ܓܘ ܝܥܝ̈ܬܐ، ܟܐ ܩܪܚ ܠܗ ܫܡܐ ܕܡܪܥܐ ܟܘܪܗܢܐ. ܟܘܪܗܢܐ. ܐܟܐ ܟܬܝܒܐ ܝܠܗ، ܝܠܗ ܐܟܐ ܟܬܝܒܐ ܝܠܗ ܡܪܥܐ ܕܟܘܪܗܢܐ، ܕܛܦܝ ܠܗ ܦܬܝܬܐ، ܘܝܠܗ ܡܫܬܐܠܢܐ ܥܠ ܟܦܢܐ ܐܣܝܪܐ ܒܦܬܝܬܐ. ܐܘܐ ܡܪܥܐ ܕܟܘܪܗܢܐ، ܐܝ ܛܦܐ ܠܝܥܝ̈ܬܐ ܕܦܬܝܬܐ، ܘܡܫܬܐܠܢܐ ܝܠܗ ܥܠ ܣܦܣܬܐ ܝܢ ܠܐ ܡܛܝܬܐ ܕܦܬܝܬܐ. ܡܢ ܗܕܟ ܒܪܐ ܗܘܐ ܠܗ ܚܕ ܟܦܢܐ، ܣܒܒ ܠܝܬ ܗܘܐ ܐܢܐ ܦܬܝܬܐ، ܡܢ ܗܕܟ ܒܪܐ ܗܘܐ ܠܗ ܐܗܐ ܟܦܢܐ، ܘܡܚܐ ܠܗ ܠܐܝܪܠܢܕܐ ܐܗܐ ܡܪܥܐ ܝܢ ܐܗܐ ܟܘܪܗܢܐ ܓܘ ܡܨܥܬ ܕܪܐ 19، ما بين ܬܪܝ ܫܢ̈ܐ ܡܚܙܘܝܐ ܠܘܟ ܐܚܢܝ ܠܝܬ ܠܢ ܗܕܟܐ ܫܘܠܐ ܒܕܐܢܐ ܫܢ̈ܐ، ܚܙܚ ܬܫܥܝܬܐ ܕܝܗ ܕܐܟܝ ܗܘܝܐ ܠܗ، ܩܪܝܐ ܕܪܫܐ ܕܬܫܥܝܬܐ. ܘܟܘܪܗܢܐ ܐܡܪ ܠܢ ܝܠܗ ܡܪܥܐ ܓܘ ܝܥܝ̈ܬܐ، ܡܐ ܥܒܕ ܐܠܝܗܝ؟ ܡܫܡܗܐ ܝܠܗ ܒܫܪܝܬܐ ܡܣܪܗܘܐ ܠܛܪܦܐ ܕܐܢܝ ܝܥܝ̈ܬܐ. ܐܝܡܢ ܕܡܐܟܠ ܠܝܥܝ̈ܬܐ، خاصة ܦܬܝܬܐ، ܡܘܕܝ ܒܪܐ ܒܛܪܦܝܗܝ؟ ܒܐܡܪܐ ܟܐ ܒܪܝܐ ܫܪܝܬܐ ܡܣܪܗܒܬܐ ܠܛܪܦܝܗܝ. إذن ܐܝܡܢ ܛܪܦܐ ܫܪܐ ܠܗ، ܠܐ ܒܪܝܐ ܡܬܪܨܐ ܕܗܘܠܗ ܗܕܡܝܐ، ܠܐ ܣܠܝܩܐ ܦܬܝܬܐ، ܘܦܬܝܬܐ ܗܘܝ ܫܪܝܐ، ܠܐ ܗܘܝ ܛܝܡܢ̈ܐ. ܗܪ ܗܕܟ ܡܐܟܠ ܠܫܩܐ ܘܗܒܒ̈ܐ ܕܐܢܝ ܦܬܝܬܐ، إذن ܡܚܪܘܒ ܠܗ ܟܠ ܐܢܝ ܝܥܝ̈ܬܐ. ܘܡܛܠܩܝ ܠܓܘܢܝܗܝ. ܐܟܐ ܡܚܙܘܝܐ ܠܘܟ ܐܝܡܢ ܕܝܠܗ ܡܚܝܐ ܟܘܪܗܢܐ ܠܐܗܐ، ܡܘ ܒܪܝܐ ܒܛܪܦܐ ܘܗܪ ܗܕܟ ܫܩܐ ܘܗܒܒ̈ܐ ܕܐܢܝ ܦܬܝܬܐ. ܒܐܡܪܐ، ܛܘܦܣܐ ܐܚܪܢܐ ܥܠ ܦܛܘܪܝܬܐ ܒܥܬܢܝܬܐ ܕܡܒܪܝ ܡܪܥܐ ܓܘ ܝܥܝ̈ܬܐ ܝܠܗ ܫܡܐ ܕPlasmopara viticola. Plasmopara viticola. ܐܗܐ ܚܕ ܦܛܘܪܬܐ ܐܚܪܬܐ ܒܥܬܝܬܐ ܝܠܗ، ܡܝܬܝܬܐ ܝܠܗ، ܕܡܒܪܐ ܡܪܥܐ ܓܘ ܝܥܝ̈ܬܐ. ܡܘܕܝ ܥܒܕܝ؟ ܗܘ ܕܡܐܟܠ ܝܥܝ̈ܬܐ ܕܥܢܒ̈ܐ. ܡܐܟܠ ܝܥܝ̈ܬܐ ܕܥܢܒ̈ܐ، ܘܦܪܝܫܐܝܬ ܛܪܦܝܗܝ ܘܦܐܪܝܗܝ. ܛܪܦܐ ܘܦܐܪܐ ܕܐܢܝ ܥܢܒ̈ܐ ܦܝܫܝ ܡܚܝܐ ܒܕܐܢܝ Plasmopara viticola. ܘܡܨܝܢܬܐ ܝܠܗ ܠܐܗܐ ܦܛܘܪܬܐ ܗܪ ܗܕܟ ܕܡܒܪܝ ܝܘܪܩܢܐ، ܝܥܢܝ خضروات ܘܦܐܪ̈ܐ ܐܚܪ̈ܢܐ. ܠܐܢܐ خضروات ܐܚܪ̈ܢܐ ܓܗ ܗܪ ܡܨܝ ܡܚܝ ܐܢܝ Plasmopara viticola ܘܡܒܪܝ ܠܗ ܡܪܥܐ. ܐܝܬܠܢ ܐܗܐ بالنسبة ܕܦܛܘܪܝܬܐ ܡܝܬܝ̈ܐ ܕܐܟܝ ܗܘܝ. ܒܐܡܪܐ ܦܪܝܬܐ ܕܝܗܝ، ܦܪܝܬܐ ܕܐܢܝ ܦܛܘܪܝܬܐ ܡܝܬܝ̈ܐ، ܟܐ ܒܪܝܐ ܦܪܝܬܝܗܝ ܐܘܪܚܐ ܓܢܣܝܬܐ ܘܠܐ ܓܢܣܝܬܐ. ܬܪܬܢܝ ܐܘܪ̈ܚܬܐ ممكن ܒܪܝ ܐܢܝ ܦܛܘܪܝܬܐ، ܝܢ ܦܪܝ ܐܢܝ ܦܛܘܪܝܬܐ. ܓܢܣܝܬܐ، ܠܐ ܓܢܣܝܬܐ. ܟܕ ܡܬܚܐ ܕܦܪܝܬܐ ܠܐ ܓܢܣܝܬܐ، ܟܐ ܡܦܪܝ ܒܘܓܐ ܫܒܛܝܐ ܡܦܪܝܢܐ ܡܙܝܥܢܐ، ܡܙܝܥܢܐ، ܫܒܛܝܐ ܡܦܪܝܢܐ ܡܙܝܥܢܐ، ܘܣܬܬܝ ܐܢܝ ܒܘܓܐ، ܠܐ ܣܬܬܝ ܐܝܢܐ ܪܘܝ، ܐܟܐ ܚܠܛܐ ܝܠܗܝ، ܒܐܡܪܐ، ܪܘܝ ܐܢܝ ܒܘܓܐ ܘܡܬܪܣܝ ܟܘܪܬܐ ܕܡܝܢܐ ܒܓܕܐ، ܐܢܝ ܕܓܕܫܝ، ܝܥܢܝ ܟܦܫܝ ܗܕܟܐ ܒܚܕ ܡܢܝܢܐ ܓܘܪܐ، ܥܠ ܨܘܪܬܐ ܕܟܘܬܠܐ ܕܡܝܐ ܒܦܪܝܣܬܐ. ܦܪܝܣܬܐ بمعنى ܐܟܐ زولية، ܗܕܟܐ. ܡܬܘܪܣܐ ܡܢ ܚܕ شبكة ܡܢ ܓܕܐ، ܓܕܝܫܐ ܥܠ ܚܕܕܐ، ܐܝܟ ܚܣܬܐ زولية ܕܟܝܐ ܡܬܘܪܣܐ ܚܕ ܡܢܝܢܐ ܪܒܐ ܓܘܪܐ ܡܢ ܓܕܐ، ܗܕܟ ܐܦ ܐܢܝ ܦܛܘܪܝܬܐ ܐܝܡܢ ܕܦܪܝ ܒܐܘܪܚܐ ܕܦܪܝܬܐ ܠܐ ܓܢܣܝܬܐ ܦܝܫܝ ܕܡܝܐ ܟܘܪܬܐ ܕܡܝܐ ܒܓܕܐ ܘܬܪܣܝ ܠܐܗܐ ܐܣܟܝܡܐ. ܐܗܐ بالنسبة ܕܦܪܝܬܐ ܠܐ ܓܢܣܝܬܐ. ܐܝܢܐ ܦܪܝܬܐ ܓܢܣܝܬܐ، ܐܡܪ ܠܢ ܡܬܚܐ ܕܦܪܝܬܐ ܓܢܣܝܬܐ ܡܬܪܣܝ ܟܘܪܬܐ ܕܦܛܘܪܝܬܐ ܠܦܛܪܐ ܡܝܝܐ، ܪܘܟܒ̈ܐ ܚܒܫܝ ܥܠ ܒܝܥܘܢ̈ܐ ܘܪܘܟܒ̈ܐ ܐܚܪ̈ܢܐ ܕܚܒܫܝ ܥܠ ܡܫܝܓ̈ܐ ܕܟܪ̈ܝܐ. ܐܚܢܝ ܟܠ ܦܪܝܬܐ ܓܢܣܝܬܐ ܘܠܐ ܕܗܘܐ ܠܢ ܬܪܝ ܡܫܝܓ̈ܐ، ܐܝܟ ܕܫܩܠ ܠܢ ܩܡ ܥܕܢܐ ܡܘܕܟܪ ܗܘܐ ܠܢ ܓܘ Chlamydomonas، ܐܝܬ ܗܘܐ ܠܢ ܡܫܝܓܐ ܣܝܘܡܐ ܘܓܠܘܙܐ، ܐܢܝ ܬܪܝ ܡܫܝܓ̈ܐ ܚܘܝܕ ܠܗܘܢ ܡܘܚܕܕܐ، طبعا ܬܪܬܝ ܡܫܝܓ̈ܐ ܝܠܗ ܚܕܢܝܐ ܕܟܘܪܬܐ، ܝܥܢܝ ܚܕܢܝܐ ܕܟܢܘܫܬܐ ܟܪܘܡܘܣܘܡܝܬܐ. ܡܚܝܕܝ ܡܘܚܕܕܐ ܡܬܪܣܝ ܒܥܬܐ ܡܒܘܥܠܬܐ، ܘܐܝܐ ܒܥܬܐ ܦܝܫܐ 2n. ܗܪ ܗܕܟ ܐܟܐ ܚܕܐ ܓܗܐ ܐܚܪܬܐ ܡܕܟܘܪܚ ܦܪܝܬܐ ܓܢܣܝܬܐ، بمعنى ܒܬ ܗܘܐ ܠܢ ܬܪܝ ܡܫܝܓ̈ܐ، ܚܕ ܡܫܝܓܐ ܝܠܗ ܒܝܥܘܢܐ، ܘܐܚܪܢܐ ܝܠܗ ܪܘܟܒܐ ܕܡܦܪܐ ܡܫܝܓ̈ܐ ܕܟܪ̈ܝܐ. ܘܪܘܝ ܒܘܒܐ ܕܒܘܥܠܐ ܒܝܢ ܕܐܢܝ ܐܕܫ̈ܐ ܕܪܘܟܒܐ ܕܫܒܩܝ ܡܫܝܓ̈ܐ. ܒܘܒܐ ܕܒܘܥܠܐ ܒܐܣܪܝ ما بين ܕܒܝܥܘܢܐ ܘܡܫܝܓ̈ܐ ܕܟܪ̈ܝܐ. ܒܝܢ ܕܐܢܝ ܬܪܝ ܐܕܫ̈ܐ ܡܢ ܪܘܟܒܐ ܥܒܕܝ ܠܡܫܝܓ̈ܐ ܕܟܪ̈ܝܐ ܡܨܝܢ̈ܐ ܥܠ ܒܘܥܠܐ ܕܒܝܥܘܢܐ. ܡܫܢܝ ܐܢܝ ܚܝܘܪ̈ܐ ܕܝܗܝ، ܝܢ ܒܚܠܬܐ ܡܫܝܓ̈ܐ ܕܟܪ̈ܝܐ، ܡܫܢܝ ܥܒܪ ܕܐܢܝ ܒܘܒ̈ܐ ܘܐܙܠܝ ܡܒܥܠܝ ܠܒܝܥܘܢܐ ܘܡܬܪܣܝ ܒܥܬܐ ܡܒܘܥܠܬܐ ܕܝܗ. ܐܝܐ ܒܥܬܐ ܡܒܘܥܠܬܐ ܝܠܗ ܬܪܝܢܝܬܐ ܕܟܢܘܫܬܐ ܟܪܘܡܘܣܘܡܝܬܐ. ܪܘܝ ܒܝܥܐ ܡܒܘܥܠܐ ܘܡܬܪܣܝ ܟܘܬܠܐ ܓܕܝܐ ܚܕܬܐ ܡܦܪܐ ܠܘܫܝܬܐ ܒܘܓܝܐ ܠܐ ܓܢܣܝܐ، ܠܘܫܝܬܐ ܒܘܓܝܐ ܠܐ ܓܢܣܝܐ، ܘܗܪ ܗܕܟ ܥܡ ܗܕܡ̈ܐ ܕܟܪ̈ܝܐ ܟܐ ܩܪܚ ܠܗܝ ܐܢܬܪܝܕܐ، ܗܕܡ̈ܐ ܢܩܒܝ̈ܐ ܟܐ ܩܪܚ ܠܗܝ ܐܪܟܝܓܘܢ̈ܐ. ܐܢ ܐܢܬܪܝܕܐ ܘܐܪܟܝܓܘܢ̈ܐ ܝܢ ܗܕܡ̈ܐ ܕܟܪ̈ܝܐ ܘܢܩܒܝ̈ܐ ܡܨܚ ܚܙܚ ܠܗܝ ܓܘ ܦܣܘܩܐ ܕܐܬܐ ܕܐܬܚ ܡܕܟܪܚ ܠܗ ܓܘ ܦܣܘܩܐ ܕ8، ܘܡܠܟܘܬܐ ܪܒܝܥܝܬܐ ܕܐܬܚ ܡܕܟܪܚ ܠܗ ܓܘ ܕܫܢܬܐ ܕܝܠܗ ܦܛܘܪܝܬܐ. ܓܘ ܕܗܘ ܡܕܟܪܚ ܠܗܝ ܐܢܝ ܣܗܡܐ ܕܚܒܪܝ. ܐܗܐ ܣܗܡܐ ܕ7 ܬܠܬܐ ܦܪܩܐ ܝܠܗ ܘܦܪܩܐ ܝܠܗ ܦܣܘܩܐ ܕ7. ܓܘܗ ܒܚܙܬ ܚܕܟܡܐ ܓܘ ܬܢܝܬܐ ܕܦܣܘܩܐ ܝܢ ܬܢܝܬܐ ܕܣܗܡܐ ܡܓܪܒ ܦܢܝ ܥܠ ܕܐܢܝ ܫܘܐܠ̈ܐ ܩܕ ܡܙܝܕܬ ܡܘܕܥܢܘܬܘܟ ܓܘܝܗܝ، ܘܚܪܬܐ ܒܐܬܚ ܫܩܠܚ ܠܦܣܘܩܐ ܕ8، ܗܘ ܕܝܠܗ ܒܘܬ ܦܛܘܪܝܬܐ. ܦܣܘܩܐ ܕ8. ܦܛܘܪܝܬܐ، طبعا ܐܚܢܝ ܐܡܪܚ ܓܘ ܦܛܘܪܝܬܐ ܝܠܗܝ ܡܢ ܡܠܟܘܬܐ ܚܕܬܐ، ܘܝܠܗܝ ܣܓܝܐ̈ܐ ܕܟܘܪܬܐ، ܒܫܩܠܚ ܚܕܟܡܐ ܐܚܪ̈ܢܐ ܕܝܠܝܬ̈ܐ ܕܐܬܚ ܐܠܝܗܝ ܓܘ ܕܪܫܐ ܕܐܬܐ ܒܗܝܒܝ ܕܐܢܐ. ܗܠ ܐܟܐ ܡܛܝܚ ܠܦܪܩܬܐ ܕܐܗܐ ܣܗܡܐ ܘܦܣܘܩܐ ܕ7، ܗܠ ܬܦܩܚ ܒܝܘܟܘܢ ܓܘ ܕܪܫܐ ܕܐܬܐ ܘܦܘܫܘܢ ܒܫܝܢܐ.